ལྷར་བཅས་སྟོན་པ་སངས་རྒྱས་ཀུན་གྱི་དངོས། 84000 དམ་ཆོས་འབྱུང་བའི་གནས། འཕགས་ཚོགས་ཀུན་གྱི་དབུས་ན་ལྷང་ངེ་བ། དྲིན་ཅན་བླ་མ་རྣམས་ལ་ཕྱག་འཚལ་ལོ། འཇམ་མགོན་ཁྱོད་ལ་གསོལ་བ་བཏབ་པའི་མཐུས། ཚོགས་གཉིས་རྣམ་པར་དག་པའི་གྲུ་གཟིངས་ཀྱིས། འགྲོ་རྣམས་སྲིད་པའི་མཚོ་ལས་སྒྲོལ་བ་ལ། བདག་སོགས་མཁས་བཞིན་གྱུར་ཅིག་འཇམ་པའི་དབྱངས། ཨེ་ནེ་སོང་པ་སང་ན་ད་དེ་རིང་ངི་ཀ་ན་དེ་རིང་ན་ཕར་ལ་ཡང་ང་དང་སློབ་ཚན་སོ་མ་ཞིག་དེ་ནེ་འགོ་འཛུགས་ཞུ་ཅེས་ཨིན། སོང་པ་སང་ན་དེ་རིང་ངི་སློབ་ཚན་པོ་ཁེ་ཏེ་ནང་ད་དེ་ནེ་ག་ང་དང་དེ་ནེ་ཤཱཀྱ་ཐུབ་པའི་དེ་ནེ་ག་མཛད་པ་རྣམ་ཐར་རི་སྐོར་ལ། ཨེ་ནེ་ག་བོ་ཁེ་ཏེ་ནང་སངས་རྒྱས་ཤཱཀྱ་ཐུབ་པའི་མཛད་པ་རྣམ་ཐར་པོ་དེ་ནེ་ང་དང་ཧ་གོ་གོ་ཤེས་པོ་མ་ཁག་ཅན་ཨིན་ནོག། ཅི་ཡ་ཟེར་ན་ཨེ་ནེ་དེ་ཡག་སྔན་ནང་ཞུ་ཁན་ནང་ཙོགས་ལ་དེ་ནེ་ག་ཁེ་ཏེ་ནང་ང་དང་གོ་མེ་ཀ་ཨེ་ནེ་སྟོན་པའི་བདག་པོ་ཨེ་ནེ་སྟོན་པ་མཉམ་མེད་ཤཱཀྱ་ཐུབ་པའི་ཨེ་ནེ་མཛད་པ་རྣམ་ཐར་ཀུན་ང་དང་ཤེས་ཏེ་ཨེ་ནེ་ཁོང་ང་དད་པ་དང་ཡིད་ཆེས་ལྡན་པའི་སྒོ་ནས་ཨེ་ནེ་ཁོང་ངིས་ང་དང་གདུལ་བྱ་རྣམས་ལ་དེ་ནེ་ཆོས་ཀྱི་རྣམ་གཞག་ག་ཟུག་ཞིག་སྟོན་ཏེ་ཡོད། འོ་དོ་ང་དང་ཤེས་ཞུགས་ཏེ་ཨེ་ནེ་དེ་ཀ་ན་ང་དང་དེ་ནེ་ག་ཁོང་ངི་རྗེས་སུ་འཇུག་སྟེ་དེ་ནེ་ཁོང་ངི་ཆོས་ཚུལ་ཡང་དག་པ་ཨེ་ནེ་ང་དང་ཉམས་སུ་ལེན་པའི་སྒོ་ནས་ཨེ་ནེ་ང་དང་ཡང་ཨེ་ནེ་ག་སེམས་ཅན་ཐམས་ཅད་ཀྱི་དོན་དུ་སངས་རྒྱས་སི་གོ་འཕང་ཨེ་ནེ་ཐོབ་ཅེས་སི་ཐབས་ལ་བརྩོན་དགོས་ཤེས་པོ་ཁེ་ཏེ་ནང་ཨེ་ནེ་སངས་རྒྱས་ཤཱཀྱ་ཐུབ་པའི་དེ་ནེ་བསྟན་པའི་ད་ག་ང་དང་རྗེས་འཇུག་པ་རྣམས་ཀྱིས་ཨེ་ནེ་ག་ང་དང་ཆོས་ཀྱི་ཉམས་སུ་ལེན་ཚུལ་སྤྱོད་ལུགས་སྤྱོད་སྟངས་ཅིག་ཨིན་ནོག། སོང་པ་སང་ན་ད་དེ་ཡག་སྔན་ལ་ངས་ཞུས་པིན། ཨེ་ནེ་ང་དང་ཚང་མ་མཁྱེན་དགོས་ཤེས། ཨེ་ནེ་སངས་རྒྱས་ཤཱཀྱ་ཐུབ་པའི་ཨེ་ནེ་མཛད་པ་རྣམ་ཐར་པོ་མཁྱེན་དགོས་ཤེས་ཅིག། ཨེ་ནེ་གཉིས་པའི་ཀ་སངས་རྒྱས་ཤཱཀྱ་ཐུབ་པས་དེ་ནེ་ག་ཁོང་རང་གི་རྗེས་འཇུག་རྣམས་ལ་ཨེ་ནེ་ཆོས་སྤྱོད་ལུགས་སྤྱོད་སྟངས་པོ་ག་ཟུག་ཞིག་ཨེ་ནེ་སྟན་ན་མཛད་དེ་འདུག། ཆོས་མདོར་བསྡུ་ན་ཆོས་ག་ཟུག་ཞིག་གསུངས་ཏེ་འདུག། འོ་དེ་ཚང་མ་ང་དང་གསུངས་ཏེ་ཡོད་ཁན་པོ་ཤེས་ཞུགས་ཏེ་ང་དང་དེ་ཨེ་ནེ་ཆོས་ཚུལ་པོ་མ་ནོར་བ་ཨེ་ནེ་ག་ཡང་དག་པ་ཞིག་སྒྲུབ་དགོས་ཤེས། ཨེ་ནེ་དེའི་སྟེང་ན་ཨེ་ནེ་རང་ཉིད་ཀྱིས་སྒྲུབ་པར་མ་ཟད་ཨེ་ནེ་གཞན་འགྲོ་བ་སེམས་ཅན་རྣམས་ལ་ཨེ་ནེ་ང་དང་སངས་རྒྱས་ཤཱཀྱ་ཐུབ་པའི་ཆོས་ཚུལ་ཡང་དག་པའི་ལམ་མི་ཀ་ན་ག་ཟུག་གི་ཁྲིད་དགོས་ཤེས། ཨེ་ནེ་ག་ཟུག་གི་ཁྲིད་ན་ཕན་ཐོགས་ཙམ་ཞིག་ཡོད་ཀྱག་ཟེར་ཁན་པོ་ཨེ་ནེ་ང་དང་ད་ག་སྤྱོད་ལུགས་འོ་དུག་ཚང་མ་ང་དང་ཡོང་དགོས་ཤེས། ཨེ་ནེ་སྤྱོད་ལུགས་དེ་ཀུན་ང་དང་ཤེས་ཏེ་ཨེ་ནེ་ལམ་དེ་ཀ་ན་འཇུག་དགོས་ཤེས་པོ་ཁེ་ཏེ་ནང་དེ་ནེ་ང་དང་ནང་པ་སངས་རྒྱས་པའི་ཆོས་ལུགས་ལ་བརྟེན་ཁན་ཀུན་ནི་ད་ལས་འགན་ཆེན་མོ་ཨེ་ནེ་ཁག་ཁ་ཅིག་ཡོད་པའི་ནང་འོ་དེ་ཀུན་ཨིན་ནོག། སོང་པ་སང་ན་ད་དེ་རིང་ན་ཕར་ལ་དེ་ནེ་ག་ང་དང་དེ་ནེ་སངས་རྒྱས་ཤཱཀྱ་ཐུབ་པའི་དེ་ནེ་རྣམ་ཐར་ཨེ་ནེ་ག་དཔལ་མགོན་འཕགས་པ་ཀླུ་སྒྲུབ་ཀྱིས་མཛད་པའི་ཨེ་ནེ་ཐབས་མཁས་ཐུགས་རྗེ་མ་ཟེར་ཁན་པོ་ཨེ་ནེ་ང་དང་ཞུ་ཅེས་ནོག། སོང་པ་སང་ན་ད་ཐབས་མཁས་ཐུགས་རྗེ་མ་ངེད་ཅག་ཚང་མ་ཨེ་ནེ་མང་ཆེ་མཁྱེན་ཨིན་ཅིག་དང་ཨིན་ནོག། དེ་ནེ་ག་དེ་ན་ཙོགས་ལ་ང་དང་བདེན་པ་དེ་ནེ་དེ་ནང་ཨེ་ནེ་སངས་རྒྱས་སི་གཙོ་བོ་ཨིན་ན་ཟུག་གི་སངས་རྒྱས་སི་མཛད་པ་ལ་མཛད་པ་མ་མང་པོ་ཅིག་ཡོད་དེ་ནོག། ད་ཨེ་ནེ་གཙོ་བོ་ང་དང་མཛད་པ་12་ཟེར་ཏེ་ནམ་ཐུར་རྒྱུན་ན་ཨེ་ནེ་ཡོངས་གྲགས་ཨེ་ནེ་ང་དང་ད་མཛད་པ་12་གྲངས་ང་ནོག། སོང་པ་སང་ན་ད་གཙོ་བོ་ཨེ་ནེ་ཐབས་མཁས་ཐུགས་རྗེ་མ་ཁེ་ཏེ་ནང་དེ་ནེ་སངས་རྒྱས་སི་མཛད་པ་རྣམ་ཐར་རི་སྐོར་ལ་གསུངས་ཏེ་ཨིན་པ་སང་ན་ཨེ་ནེ་ང་དང་སངས་རྒྱས་སི་མཛད་པ་རྣམ་ཐར་པོ་ཨེ་ནེ་ཤེས་ཏེ་དེ་ནེ་མཛད་པ་རྣམ་ཐར་པོ་དེ་ནེ་ག་སྔོན་བྱོན་དམ་པའི་རྣམ་ཐར་རྗེས་འཇུག་གདུལ་བྱའི་ཉམས་ལེན་ནི་གསུང་ང་ནོག། འོ་དེ་གསུང་ཁན་ནང་ཙོགས་ལ་ཨེ་ནེ་ང་དང་སངས་རྒྱས་སི་མཛད་པ་རྣམ་ཐར་པོ་ཨེ་ནེ་ག་སྐྱང་ང་ལ་གོ་མེ་ཀ་སངས་རྒྱས་སི་མཛད་པ་རྣམ་ཐར་པོ་ཤེས་དགོས་ཟེར་པ་སང་ན་འོ་དེ་ཁག་ཅན་ཆེད་པ་སང་ན་ད་དེ་རིང་ངས་དེ་ནེ་ཐབས་མཁས་ཐུགས་རྗེ་མའི་ཀ་ན་བཟུང་སྟེ་ཨེ་ནེ་ག་ཨེ་ནེ་ཤོ་ལོ་ཀ་རེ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 ་ཟེར་ར་ཙོགས་ད་ག་ང་དང་དེ་ནེ་ཞུ་ཅེས་སི་ཨེ་ནེ་ཐབས་ལ་བརྩོན་ཨིན། སོང་པ་སང་ན་ད་ཅི་གསུངས་ཏེ་འདུག་ཟེར་ན་གོ་མེ་ཀ་ཤོ་ལོ་ཀ་དང་པོའི་ནང་ང་ཐབས་མཁས་ཐུགས་རྗེས་ཤཱཀྱའི་རིགས་འཁྲུངས་ཤིང་། གཞན་གྱིས་མི་ཐུབ་བདུད་ཀྱི་དཔུང་འཇོམས་པ། གསེར་གྱི་ལྷུན་པོ་ལྟ་བུར་བརྗིད་པའི་སྐུ། ཤཱཀྱའི་རྒྱལ་པོ་ཁྱོད་ལ་ཕྱག་འཚལ་ལོ་གསུངས་ཏེ་འདུག་ག་ལེ། སོང་པ་སང་ན་ད་ཐབས་མཁས་ཐུགས་རྗེས་ཤཱཀྱའི་རིགས་འཁྲུངས་ཤིང་ཟེར་རན་པོ་ཅིག་ཨེ་ནེ་སངས་རྒྱས་བཅོམ་ལྡན་འདས་ལ་ད་ང་དང་བསྟོད་པ་ཕུལ་ཏེ་ནོག་ཧ་ལེ། མདོར་བསྡུ་ན་ཨེ་ནེ་ཐབས་མཁས་པ་དང་ལྡན་པ་ཐུགས་རྗེ་ཆེན་པོ་དང་ལྡན་པ་ཟེར་ཏེ། འོ་ན་ད་ཐབས་མཁས་པ་ཟེར་རན་པོ་ཅིག་བདེན་པའི་ཨེ་ནེ་ད་སངས་རྒྱས་བཅོམ་ལྡན་འདས་མ་སྐྱོད་ད་སང་སྔན་ལ་ཨེ་ནེ་རྒྱ་གར་རི་ནང་ཨེ་ནེ་སྟོན་པ་ཆོས་ལུགས་སོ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 འི་སྟོན་པ་མ་མང་པོ་ཞིག་སྐྱོད་ཀྱག། ཨེ་ནེ་ཆོས་ལམ་སྟོན་མཛད་ཁན་ནང་ཆོས་ཁྲིད་ཁན་མང་པོ་ཞིག་སྐྱོད་ཀྱག། ད་ཨིན་ནའང་སངས་རྒྱས་ཤཱཀྱ་ཐུབ་པ་ནང་བཞིན་ཅིག་ཨེ་ནེ་མ་སྐྱོད་ཀྱག། ཅི་ཡ་ཟེར་ན་སངས་རྒྱས་ཤཱཀྱ་ཐུབ་པ་ཁེ་ཏེ་ནང་ཨེ་ནེ་བདེན་པ་ཨེ་ནེ་ཐབས་མཁས་པ་ཟེར་རན་པོ་ཅིག་ཨེ་ནེ་གདུལ་བྱ་འདུལ་བའི་ཐབས་ལ་མཁས་པ་ཞུ་ནོག། ད་ཐབས་མཁས་པ་ཟེར་རན་པོ་ཅིག། དཔེར་ན་ང་ཏང་སྨན་པ་མཁས་པ་ག་ཟུག་གི་རྩི་ནོག་ཟེར་ན་ག་སྨན་པ་ཞིག་རང་སློབ་སྦྱོང་དྲག་པོ་ཡོད་མཁན་གཅིག་པོ་མ་འགྲིག་ག་ནད་པའི་དེ་ནི་ནད་དང་བསྟུན་པའི་སྨན་བཏང་རྒྱལ་ལ་བདེ་མོ་བཅོས་ཏེ་བཏང་ཤེས་མཁན་ཅིག་ལ་ང་ཏང་སྨན་པ་མཁས་པ་ཡང་ན་སྨན་པ་ཉམས་མྱོང་ཅན་རྩི་ནོག། ད་དེ་ན་ནང་ཙོགས་ལ་ག་སངས་རྒྱས་ཤཱཀྱ་ཐུབ་པ་སང་དེ་ནི་ག་དཔེར་ན་ང་ཏང་དང་པོ་ཝཱ་ར་ཎ་སི་དེ་ནི་བདེན་པ་བཞིའི་ཆོས་སྐོར་དེ་དེ་སྟེང་ན་བྱ་རྒོད་ཕུང་པོའི་རི་ལ་ཤེར་ཕྱིན་གྱི་དེ་ནི་ག་ཆོས་སྐོར་དེ་ན་ཙོགས་ལ་ནི་ཆོས་སྐོར་རིམ་པ་གསུམ་ལ་སོགས་པ་ད་མང་པོ་སྐོར་ར་མཛད་ཀྱག། དེ་ན་ཡང་དེ་ནི་ག་ང་ཏང་བྱེ་བྲག་སྨྲ་བ་མདོ་སྡེ་པ་སེམས་ཙམ་པ་དབུ་མ་པ་ཟེར་ཏེ་གདུལ་བྱ་སོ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 འི་ཁམས་དང་མོས་པ་དང་བསམ་པ་དང་མཐུན་པའི་ཆོས་སྐོར་སྐོར་པ་སང་ན་འོ་སངས་རྒྱས་སི་ཆོས་མང་པོ་གསུང་དགོས་ཤེས་པའང་དེ་ན་ནོག། ཆོས་ཀྱི་ཕུང་པོ་84000་གསུང་དགོས་ཤེས་པོ་ཁེ་དེ་ན་གདུལ་བྱའི་ཁམས་སོ་སོ་ཡོད། གདུལ་བྱའི་མོས་པ་སོ་སོ་ཡོད། གདུལ་བྱའི་དེ་ནི་ག་བག་ཆགས་སོ་སོ་ཡོད་པ་སང་ན་ཆོས་གཅིག་གིས་གདུལ་བྱ་ཚང་མ་ངོམས་ས་མེད་ཀྱག། ཆོས་གཅིག་གིས་གདུལ་བྱ་ཚང་མ་ཁྱབ་ཐུབ་པ་མེད་པ་སང་ན་སངས་རྒྱས་བཅོམ་ལྡན་འདས་དེ་ནི་གདུལ་བྱ་འདུལ་བའི་ཐབས་ལ་མཁས་པ་ཡིན་པ་སང་ན་ག་སངས་རྒྱས་བཅོམ་ལྡན་འདས་ལ་ང་ཏང་ཐབས་མཁས་པ་ཞུ་ནོག། འོ་ན་ད་ཐབས་ལ་ཙམ་ཞིག་མཁས་པ་ཡོད་ན་ཡང་བརྩེ་བ་སྙིང་རྗེ་ཆེན་པོའམ་ཡང་མེད་ན་ཐུགས་རྗེ་ཆེན་པོ་རང་རྒྱུད་ལ་མེད་ན་ག་དཔེར་ན་ང་ཏང་དགེ་རྒན་མཁས་པ་ཙམ་ཞིག་ཡོད་ན་ཡང་ག་སློབ་ཕྲུག་ཀུན་ལ་བརྩེ་བ་མེད་མཁན་ནི་དགེ་རྒན་ཀུན་ནི་རང་དུས་ཚོད་འཁྱོལ་ཅེས་སི་ལས་ཤིག་བཅོ་ནོག་མ་གཏོགས་སེམས་སྙིང་རྗེ་ཀུན་ནས་བསླངས་ཏེ་སློབ་ཕྲུག་ག་སློབ་སྦྱོང་མ་བསླབ་མཁན་ནང་ཙོགས་ལ་གལ་ཏེ་དེ་ནི་སངས་རྒྱས་ཏེ་སྟིང་ན་ཐབས་མཁས་པ་ཡིན་ན་ཡང་འགྲོ་བ་སེམས་ཅན་ཐམས་ཅད་ལ་ཉེ་རིང་མེད་པ་ཐུགས་རྗེ་ཆེན་པོ་ག་མེད་ན་འགྲོ་བ་སེམས་ཅན་ཐམས་ཅད་ལ་ཆོས་རྣམ་པར་དག་པ་ཞིག་བསྟན་ཐུབ་པ་མེད་ཀྱག། སོང་པ་སང་ན་ད་སངས་རྒྱས་ཤཱཀྱ་ཐུབ་པ་ལ་ཐབས་མཁས་པ་ཡིན་པར་མ་ཟད་ཐུགས་རྗེ་ཆེན་པོ་ཡང་ལྡན་ཏེ་འདུག་ཟེར་ཏེ། ཨ་ལེ་ཐུགས་རྗེ་ཆེན་པོ་ཟེར་མཁན་པོ་ཅིག་བརྩེ་བ་སྙིང་རྗེ་ཆེན་པོ་ཡང་ལྡན་ཏེ་ཡོད་དེ་ནོག། དེར་མ་ཟད་ད་ཁོང་ཁེ་དེ་ན་རིགས་ག་ཟུག་ཞིག་ག་སྐུ་འཁྲུངས་ཀྱག་ཟེར་མཁན་པོ་ཅིག་ཤཱཀྱའི་རྒྱལ་པོའི་རིགས་སུ་སྐུ་འཁྲུངས་ཏེ་ནོག་ཟེར་ཏེ་ནོག། ཤཱཀྱའི་རྒྱལ་པོ་ཟེར་མཁན་པོ་ཅིག་རྒྱ་གར་རི་ནང་སྔར་དེ་ནི་ག་རིགས་ལ་མང་པོ་ཞིག་ཡོད་པ་སང་ན་རྒྱལ་རིགས་གདོལ་རིགས་རྗེ་རིགས་ཟེར་དེ་ན་ཡང་དེ་ནི་རྒྱལ་པོའི་རིགས་ཟེར་ན་ཡང་རྒྱལ་པོ་མ་མང་པོ་ཞིག་ཡོད་པ་སང་ན་སངས་རྒྱས་ཤཱཀྱ་ཐུབ་པ་ཁེ་དེ་ན་ཤཱཀྱའི་རིགས་སུ་སྐུ་འཁྲུངས་པ་སང་ན་འོ་ད་དེ་ནི་ཤཱཀྱའི་རྒྱུད་པོ་ཁེ་དེ་ན་རྒྱུད་གཙང་མ་འོ་དེ་ནི་རྒྱུད་དག་པོ་འོ་དེ་ནི་རིགས་དེ་ནི་ག་ཁེ་དེ་ན་ཕུན་སུམ་ཚོགས་པ་དང་བདུན་རྒྱུད་མ་ཆད་པའི་རིགས་ཡིན་པ་སང་ན་འོ་ད་དེ་ལ་ཁེ་དེ་ན་ཤཱཀྱའི་རིགས་སུ་སྐུ་འཁྲུངས་ཟེར་ཏེ། གཞན་གྱིས་མི་ཐུབ་བདུད་ཀྱི་དཔུང་འཇོམས་པ། ཧ་ལེ་ད་གཞན་གྱིས་མི་ཐུབ་བདུད་ཀྱི་དཔུང་འཇོམས་པ་ཟེར་མཁན་པོ་ཅིག་གཞན་གྱིས་མི་ཐུབ་ཟེར་མཁན་པོ་ཅིག་ད་བདེན་པའི་སངས་རྒྱས་བཅོམ་ལྡན་འདས་ག་སྟོན་པ་འདྲ་འདྲའི་ནང་མི་འདྲ་ན་མི་འདྲ་བ་ཡོང་ཅེས་པོ་ཅི་ནོག་ཟེར་ན་འོ་ད་དེ་ནི་ཉོན་མོངས་པའི་བདུད་འཆི་བདག་གི་བདུད་ལྷའི་བུའི་བདུད་ཕུང་པོའི་བདུད་དེ་ན་ཙོགས་ལ་ཉོན་མོངས་པའི་དགྲ་ཡི་དཔུང་བཅོམ། ཤེས་བྱའི་སྒྲིབ་པའི་དགྲ་ཡི་དཔུང་བཅོམ། སོང་པ་སང་ན་ག་སངས་རྒྱས་ཤཱཀྱ་ཐུབ་པ་ཁེ་དེ་ན་འོ་གཞན་གྱིས་འདུལ་བར་མ་ནུས་པ། གཞན་གྱིས་སྤང་མ་ནུས་པའི་ག་ཉོན་མོངས་པ་དང་ཤེས་བྱའི་སྒྲིབ་པ་ལ་སོགས་པ་ནང་གི་ག་རིགས་མང་པོ་ཞིག་བདུད་བཅོམ་པར་མ་ཟད་ཕི་ལོག་གི་ང་ཏང་ག་ཁེ་དེ་ན་བདུད་ཀྱི་རིགས་ག་སངས་རྒྱས་བཅོམ་ལྡན་འདས་དཔེར་ན་ང་ཏང་དགུང་ལ་ག་ཟ་སྲོད་ལ་བདུད་བཏུལ། དགུང་ལ་མཉམ་པར་བཞག་ཐོ་རངས་མངོན་པར་རྫོགས་པ་སངས་རྒྱས་ཟེར་མཁན་པོ་ཅིག་སྐབས་དེ་དུས་ཆོས་ལུགས་མི་འདྲ་བའི་དབང་གིས་སངས་རྒྱས་བཅོམ་ལྡན་འདས་ལ་གནོད་འཚེ་བཅོ་མཁན་དང་ད་དེ་ཟུག་གི་མང་པོ་ཡོད་པ་སང་ན་ཕི་ལོག་གི་ང་ཏང་བདུད་བཅོམ་པར་མ་ཟད་ནང་ལོག་གི་དེ་ནས་བདུད་བཞི་ལ་སོགས་པའི་བདུད་མ་ལུས་པ་བཅོམ་པའི་སྒོ་ནས་མངོན་པར་རྫོགས་པ་སངས་རྒྱས་པ་སང་ན་འོ་དོ་ན་སོང་པ་སང་ན་གཞན་གྱིས་མི་ཐུབ་པའི་ཟེར་མཁན་པོ་ཅིག་གཞན་གྱིས་འདུལ་མི་ཉན་ཅེས་ཤིག་བདུད་མང་པོ་ཞིག་སངས་རྒྱས་སི་བཅོམ་ཀྱག་གསུངས་དང་། གཞན་གྱིས་བཅོམ་མ་ཐུབ་ཅེས་ཤིག་བདུད་མང་པོའི་རིགས་ཤིག་སངས་རྒྱས་བཅོམ་ལྡན་འདས་སི་བཅོམ་ཀྱག་ཟེར་མཁན་པོ་ཅིག་གཞན་གྱིས་མི་ཐུབ་པའི་བདུད་ཀྱི་དཔུང་ཟེར་མཁན་པོ་ཅིག་བདུད་ཀྱི་དཔུང་ཚོགས་མ་ལུས་པ་བཅོམ་པར་མཛད་ཟེར་ཏེ་ནོག། ད་འོ་ན་སངས་རྒྱས་བཅོམ་ལྡན་འདས་ལ་ག་སྐུའི་མདོག་པོ་ཡང་མེན་ན་སྐུ་གཟུགས་པོ་ག་ཟུག་ཞིག་ཡོད་ཀྱག་ཟེར་ན་པོ་ཅིག་སྐུའི་མདོག་པོ་ཁེ་ཏེ་ན་གསེར་གྱི་ལྷུན་པོ་ལྟ་བུར་བརྗིད་པའི་སྐུ་གསུངས་ཏེ་འདུག་ག་ལེ། འོ་ད་གསེར་གྱི་ལྷུན་པོ་ལྟ་བུར་བརྗིད་པའི་སྐུ་ཟེར་ན་པོ་ཅིག་ག་སངས་རྒྱས་བཅོམ་ལྡན་འདས་སི་དེ་ནི་སྐུའི་མདོག་པོ་ཁེ་ཏེ་ན་མངོན་པར་རྫོགས་པ་སངས་རྒྱས་ཏེ་སྟིང་ན་སྐུ་མདོག་པོ་ཁེ་ཏེ་ན་གསེར་བཙོ་མ་ནང་བཞིན་ཅིག་དཔེ་གསེར་གྱི་མདངས་དང་ལྡན་པའི་སྐུ་གཟུགས་ཅན་ཅིག་ཏུ་གྱུར་པ་སང་ན་ གསེར་གྱི་ལྷུན་པོ། དེ་ན་ད་ལྷུན་པོ་ཟེར་པོ་ཅིག་ང་ཏང་ཏུར་རྒྱུད་ན་རི་རྒྱལ་པོ་རི་རབ་པ་རི་རྒྱལ་ལ་རི་རབ་པ་ཅི་ཞུ་ནོག་རི་རྒྱལ་ལྷུན་པོ་ཞུ་ནོག་འོ་སོང་པ་སང་ན་འོ་དེ་སྤེ་ཡ་བོར་ཏེ། ཧ་ལེ་མདོར་བསྡུ་ན་སྐུ་གཟུགས་ཟེར་ན་ཧ་ཅང་གཟི་བརྗིད་ཆེན་པོ་དང་ལྡན་པ། འོ་རི་རྒྱལ་པོ་རི་ཚང་མའི་ནང་ལ་ག་གཟི་རི་དེ་ནི་རྔམ་ཤན་ག་གཟི་བརྗིད་ཅན་ཡོད་པ་སང་ན་དེ་ན་ཙོགས་ལ་སངས་རྒྱས་བཅོམ་ལྡན་འདས་སང་སྐུ་མདོག་གསེར་བཙོ་མ་ནང་ན་གསེར་བཙོ་མའི་མདངས་དང་ལྡན་པར་མ་ཟད་སྐུའི་དཔུང་ཚོགས་དེ་ནི་ག་སྐུ་གཟུགས་པོའང་ཁེ་ཏེ་ན་ག་ཁེ་ཏེ་ན་འོ་ད་བདེན་པའི་གཟི་བརྗིད་དང་ཕུན་སུམ་ཚོགས་པ་དང་ལྡན་པ། ད་ང་ཏང་ཏུར་རྒྱུད་ན་ཞུ་ན་མཚན་བཟང་པོ་32དང་དཔེ་བྱད་བཟང་པོ་80ཡི་རྒྱན་གྱིས་སྤྲས་པའི་སྒོ་ནས་སྐུ་གཟི་བརྗིད་དང་ཕུན་སུམ་ཚོགས་པ་དང་ལྡན་པ་ཡོད་པ་སང་ན་གཞན་གྱིས་མི་ཐུབ་བདུད་ཀྱི་དཔུང་འཇོམས་པ་གསེར་གྱི་ལྷུན་པོ་ལྟ་བུར་བརྗིད་པའི་སྐུ་ཟེར་པོ་ཅིག་འོ་ད་འོ་ཟུག་གི་གཟི་བརྗིད་དང་རྔམ་དང་ལྡན་པའི་སྐུ་རྣམ་འགྱུར་ཅན་ཅིག་འོ་ཟུག་གི་སྐུ་ཨ་ཟུག་ཅིག་ཡོད་པ་སང་ན་འོ་དེ་ནི་ག་ཁེ་ཏེ་ན་དེའོ་ཞུས་ཏེ་ནོག་ཧ་ལེ། ད་དེ་ན་ཙོགས་ལ་ཤཱཀྱའི་རྒྱལ་པོ་ཁྱེད་ལ་ཕྱག་འཚལ་ལོ། འོ་ད་དེ་ནི་སངས་རྒྱས་བཅོམ་ལྡན་འདས་ལ་ཤཱཀྱའི་རྒྱལ་པོ་ཟེར་པོ་ཅིག་ཅིའི་ཤཱཀྱའི་རྒྱལ་པོ་ན་ཤཱཀྱ་རྣམས་ཀྱི་ནང་ལ་མཆོག་ཏུ་གྱུར་པ། ཤཱཀྱ་རྣམས་ཀྱི་ནང་ན་ཤཱཀྱ་གཞན་དང་མི་འདྲ་བ། དཔེར་ན་ཁོང་རང་ཡབ་རྒྱལ་པོའང་ཤཱཀྱའི་རིགས་ཟེར་ན་ཁོང་རང་གི་དེ་ནི་ག་ཁེ་ཏེ་ན་ད་སྲས་ལ་སོགས་པ་དེ་ན་ཙོགས་ལ་ཤཱཀྱའི་རིགས་རྒྱུད་དེ་ན་མ་མང་པོ་ཡོད་ཀྱག་ད་ཤཱཀྱའི་རིགས་ཚང་མའི་ནང་སངས་རྒྱས་བཅོམ་ལྡན་འདས་ནང་བཞིན་ཅིག་བདེན་པའི་ག་ཁེ་ཏེ་ན་མངོན་པར་རྫོགས་པ་སངས་རྒྱས་མཁན་ཅིག་འགྲོ་བ་སེམས་ཅན་ཐམས་ཅད་ལ་ཐབས་མཁས་པ་དང་ཐུགས་རྗེ་ཆེན་པོས་ལྡན་པའི་སྒོ་ནས་འགྲོ་བ་སེམས་ཅན་ཐམས་ཅད་ཀྱི་དོན་མཛད་མཁན་ཅིག་སུའང་མ་སྐྱོད་པ་སང་ན་སངས་རྒྱས་བཅོམ་ལྡན་འདས་ཤཱཀྱ་རྣམས་ཀྱི་ནང་ན་ཤཱཀྱའི་རྒྱལ་པོ་ཡིན་ཞུས་ཏེ་ཧ་ལེ་ག་ཤཱཀྱའི་རྒྱལ་པོ་ཟེར་མཁན་པོ་ཅིག་འོ་དེ་ནི་སངས་རྒྱས་བཅོམ་ལྡན་འདས་ཤཱཀྱའི་ནང་ང་ཤཱཀྱ་ཚང་མ་སང་མཆོག་ཏུ་གྱུར་པ་འོ་ཡིན་པ་སང་ན་ད་སངས་རྒྱས་བཅོམ་ལྡན་འདས་ལ་ང་ཏང་ཅི་ཞུས་ཏེ་ནོག་ཟེར་ན་འོ་ཤཱཀྱའི་རྒྱལ་པོ་ཁྱེད་ལ་ལུས་ངག་ཡིད་གསུམ་གུས་པས་ཕྱག་འཚལ་ལོ་ཟེར་ཏེ། ད་སོང་པ་སང་ན་ད་དེ་རིང་ངི་ཀ་ངས་དེ་ནི་ཞུ་དགོས་ཤེས་སི་དོན་དག་པོ་ང་ཏང་ཅི་ཡིན་ཟེར་ན་ཐབས་མཁས་ཐུགས་རྗེ་མ་དེ་ནི་སངས་རྒྱས་བཅོམ་ལྡན་འདས་ཀྱི་མཛད་པ་རྣམ་ཐར་རི་སྐོར་ལ་ཡིན་པ་སང་ན་ག་ཁེ་ཏེ་ན་ང་ཏང་བརྗོད་བྱ་ཧ་ཅང་ག་བདེན་པ་དེ་ནི་ཟབ་མོ་ནང་བརྗོད་བྱ་དོན་དང་ལྡན་པ་འོ་ད་བདེན་པའི་དེ་ནི་བརྗོད་བྱ་ཕུན་སུམ་ཚོགས་པ་ང་ཏང་སངས་རྒྱས་སི་རྣམ་ཐར་པོ་ཁེ་ཏེ་ན་མཁྱེན་དགོས་ཤེས་ཤིག་དང་ཤེས་དགོས་ཤེས་ཤིག་སོང་པ་སང་ན་འོ་དེ་སྐོར་ལ། གཉིས་པའི་ཀ་ཁེ་ཏེ་ན་ང་ཏང་ཐབས་མཁས་ཐུགས་རྗེ་མ་མཛད་མཁན་པོ་དཔལ་མགོན་འཕགས་པ་ཀླུ་སྒྲུབ་ཧ་ལེ་དེ་ཡག་ང་ཏང་བཤེས་སྤྲིང་ཚང་མ་ས་ནས་ནི་ཡོངས་ཏེ་ནོག་སོང་པ་སང་ན་ད་བཤེས་སྤྲིང་མཛད་མཁན་ནི་དེ་ན་ཕྱག་དཔེ་མཛད་མཁན་ནི་དཔལ་མགོན་འཕགས་པ་ཀླུ་སྒྲུབ་བི་སང་ཡང་སངས་རྒྱས་སི་དེ་ནི་མཛད་པ་རྣམ་ཐར་རི་སྐོར་ལ་ཕྱག་དཔེ་ཞིག་མཛད་དེ་ཡོད་ན་ཅི་ནོག་ཟེར་ན་འོ་ད་ང་ཏང་ཐབས་མཁས་ཐུགས་རྗེ་མ་ནོག་སོང་པ་སང་ན་ད་དེ་ཀ་ན་ཨ་ལེ་ག་ཁེ་ཏེ་ན་བདེན་པའི་སངས་རྒྱས་བཅོམ་ལྡན་འདས་ཀྱི་དེ་ནི་ག་མཛད་པ་ལ་བསྟོད་པའི་བསྟོད་པ་དཔལ་མགོན་འཕགས་པ་ཀླུ་སྒྲུབ་ཀྱིས་མཛད་དགོས་ཤེས་སི་དགོས་པ་རྒྱུ་མཚན་དམིགས་ཡུལ་པོ་ཅི་ནོག་ཟེར་ན་འོ་ད་ཡོང་ཅེས་ཅན་ནི་དེ་ནི་གདུལ་བྱ་ཀུན་ལ་ཡོང་ཅེས་ཅན་ནི་ང་ཏང་མི་རིགས་ཀུན་ལ་ཁེ་ཏེ་ན་ནང་པ་སངས་རྒྱས་པའི་ཆོས་ལུགས་ལ་བརྟེན་མཁན་ཅིག་ཡིན་ན། ནང་པ་སངས་རྒྱས་པ་ཞིག་ཡིན་ན་སངས་རྒྱས་སི་རྣམ་ཐར་པོ་མ་ཤེས་ས་ད་ང་ཏང་ཐབས་ཁོ་རང་རྩ་བ་ཉིད་ནས་མི་ནུག་སོང་པ་སང་ན་ད་སངས་རྒྱས་སི་རྣམ་ཐར་པོ་ཡིན་ན་ཟུག་གི་ཧ་ཅང་དེ་ནི་ག་ཁེ་ཏེ་ན་ནམ་མཁའ་ནང་བཞིན་ཡིན་ནི་ཞུ་ནོག་ཧ་ལེ་སངས་རྒྱས་སི་རྣམ་ཐར་པོ་ང་ཏང་ཙོགས་ཤིག་གི་བརྗོད་ན་བརྗོད་དེ་ཚར་ཅེས་ཁོ་རང་མེད་ཀྱག་ག་ཟུག་གི་མེད་ཀྱག་ཟེར་ན་དཔེར་ན་འཇམ་མགོན་བླ་མ་ཙོང་ཁ་པ་ཆེན་པོས་སྐབས་གསུམ་པའི་ནང་དེའོ་གསུངས་སེ་འདུག་ག་ལེ། ཁྱོད་ཀྱི་སྐུ་གསུང་ཐུགས་ཀྱི་གསང་བ་ཡི། ཚུལ་འདི་རྒྱལ་སྲས་རང་རྒྱལ་ཉན་ཐོས་ཀྱིས། ཇི་ཙམ་བརྟགས་ཀྱང་བློ་ཡི་ཡུལ་མིན་ན། མཚན་དང་དབང་པོ་སོགས་ཀྱིས་སྨོས་ཅི་འཚལ་གསུངས་ཏེ་འདུག་ག་ལེ། སངས་རྒྱས་བཅོམ་ལྡན་འདས་ཀྱི་སྐུ་གསུང་ཐུགས་ཀྱི་རྣམ་ཐར་པོ་ག་ཁེ་ཏེ་ན་ཡིན་ན་ཟུག་གི་གསང་བའི་རྣམ་ཐར་ཡོད་ཀྱག་སྐུ་ཡི་རྣམ་ཐར་ཡོད་ཀྱག་གསུང་གི་རྣམ་ཐར་ཡོད་ཀྱག་གདུལ་བྱ་ཐུན་མོང་མ་ཡིན་པའི་སྣང་ངོར་མཛད་པའི་རྣམ་ཐར་ཅིག་ཡོད་ཀྱག་གདུལ་བྱ་ཐུན་མོང་བའི་སྣང་ངོ་ལ་མཛད་པའི་རྣམ་ཐར་ཅིག་ཧ་ཅང་རྣམ་ཐར་མང་པོ་ཡོད་པ་སང་ན་སངས་རྒྱས་བཅོམ་ལྡན་འདས་སི་སྐུ་གསུང་ཐུགས་ཀྱི་དེ་ནི་གསང་བའི་རྣམ་ཐར་པོ་ད་ལྷ་ཡི་དབང་པོ་བརྒྱ་བྱིན་དང་ཚངས་པ་ད་ཨ་ཟེ་ག་བོར། ས་མཐོན་པོ་ལ་གནས་པའི་རྒྱལ་སྲས་བྱང་ཆུབ་སེམས་དཔའ་ཀུན་ནི་སང་ཤེས་ཉན་ཅེས་དཀགས་པོ་ཡིན་ནོག་གསུངས་ཏེ་ཤེས་ཉན་ཅེས་ལས་སླ་པོ་ཞིག་མ་ནོག་ཤེས་ཅེས་པོ་ཟེར་པ་སང་ན་ག་ཁེ་ཏེ་ན་ད་དེ་ཀུན་ཁོང་ཀུན་ནི་ས་མཐོན་པོ་ལ་གནས་པའི་རྒྱལ་སྲས་བྱང་ཆུབ་སེམས་དཔའ་ཀུན་ནི་སང་སངས་རྒྱས་སི་དེ་ནི་སྐུ་གསུང་ཐུགས་ཀྱི་གསང་བའི་རྣམ་ཐར་པོ་ཤེས་ཉན་ན་མེད་ན་ལྷ་ཡི་དབང་པོ་བརྒྱ་བྱིན་ན་ཁོང་ད་ག་ཟུག་ག་ཤེས་ཡིན་གསུངས་ཏེ་ནོག་འོ་གསུངས་པ་སང་ན་བདེན་པའི་ཧ་ཅང་དེ་ནི་ག་ང་ཏང་བརྗོད་ཀྱིས་མི་ལངས་པ་ཟབ་པ་ཕྲ་བ་ཡིན་པ་སང་ན་འོ་ད་ང་ཏང་ཙོགས་ཤིག་གིས་ད་དེ་བས་ཀྱང་འོ་གསུངས་པ་སང་ན་ད་དེ་ན་ཡང་དེ་ནི་ང་ཙོགས་ཤིག་གིས་དེ་རིང་འདི་ག་ད་ཉེ་རང་ངེ་ཞང་དེ་ནི་སངས་རྒྱས་བཅོམ་ལྡན་འདས་ཀྱི་རྣམ་ཐར་རི་སྐོར་ལ་ཞུ་ན་འོ་ད་དེ་ནི་བདེན་པའི་དེ་ནི་ག་ཁོང་གི་དེ་ནི་གསང་བའི་རྣམ་ཐར་ཨ་ཟེ་ག་བོར། གདུལ་བྱ་ཐུན་མོང་མ་ཡིན་པའི་སྣང་ངོ་ལ་མཛད་པའི་རྣམ་ཐར་ཨ་ཟེ་ག་བོར། ང་དང་སོ་སྐྱེ་ཐ་མ་བ་རྣམས་ཀྱི་མདུན་ལ་མཛད་པའི་རྣམ་ཐར་བོའང་ང་དང་ཙོགས་ཤིག་གིས་དེ་ནི་ཞིབ་ཅིང་ཕྲ་བ་ཞུ་ཉན་ཅེས་མེད་ཀྱག་ད། ཨིན་ནས་ཀྱང་ད་ག་ཁེ་ཏེ་ན་ང་དང་ཚིག་རྒྱ་མཚོའི་ནང་དེ་ནི་ཆུ་ཐིགས་ཙམ་ཞིག་དེ་ནི་ག་ཚིག་ཉུང་ངུན་ཞིག་གི་ནང་དུས་ཚོད་ཉུང་ངུན་ཞིག་གི་ནང་ཁོང་གི་རྣམ་ཐར་བོ་ང་དང་ཞུ་ན་ང་དང་ཙ་པིག་ཤེས་ན་བདེན་པ་ང་དང་སོ་སོ་ཡིན་ན་བག་ཆགས་བཟང་པོ་བོར་ཅེས། སོ་སོ་ཡིན་ན་སངས་རྒྱས་སི་ཆོས་ལ་སངས་རྒྱས་ལ་དད་པ་ཡིད་ཆེས་གོང་ནས་གོང་དུ་འཕེལ་ཅེས་སི་རྒྱུ་རུ་ཆ་ཅེས་ཤིག་ཨིན་པ་སང་ན་འོ་ད་ང་དང་ཚང་མས་དེ་ནི་སངས་རྒྱས་སི་རྣམ་ཐར་རི་སྐོར་ལ་ཐུགས་སྣང་མཛད་དགོས་ཤེས་པོ་ཁེ་ཏེ་ན་ཧ་ཅང་ཁག་ཆེན་མོ་ནོག་ཧ་ལེ། སོང་པ་སང་ན་ད་སངས་རྒྱས་སི་རྣམ་ཐར་བོ་ཁེ་ཏེ་ན་ང་དང་ནམ་མཁའ་ནང་ཙོགས་ཨིན་ཞུ་ནོག་ཧ་ལེ། མཁའ་ལྡིང་དབང་པོ་མཁའ་ལ་འགྲོ་གྱུར་ན། ནམ་ཞིག་རང་སྟོབས་བྲི་བས་ལྡོག་འགྱུར་གྱི། ནམ་མཁའ་ཟད་པས་ལྡོག་པར་མི་འགྱུར་ཞིང་། ཁྱོད་ཀྱི་ཡོན་ཏན་བརྗོད་པའང་དེ་ལྟར་ལགས། གསུངས་ཏེ་འདུག་པ་ལེ། བྱ་མཁའ་ལྡིང་དབང་པོ་བྱ་ཚང་མའི་ནང་གཤོག་རྩལ་ཚང་མ་སང་དྲག་ཤོས་པོ་ཨིན་ནོག་ད། བྱ་མཁའ་ལྡིང་དབང་པོའང་ནམ་མཁའ་ལ་འཕུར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 ་ཏེ་ན་བན་ཅིག་ག་བབས་དགོས་སྲིད་ཀྱག། འོ་དེ་བབས་ཙ་ན་ནམ་མཁའ་ཚར་ཏེ་བབས་ཏེ་ནོག་ག་ཟེར་ན་མ་ནོག་གསུངས་ཏེ་ནོག། འོ་ན་ཅི་ཡ་བབས་ཏེ་ནོག་ཟེར་ན་ཁོ་མཁའ་ལྡིང་དབང་པོ་ཨིན་ན་ཟུག་གི་གཤོག་རྩལ་མཆོག་ཏུ་གྱུར་པ་ཡང་ང་སང་དྲག་ག་ཨིན་ནོག་ད། ད་ཁོའང་གཤོག་རྩལ་ཚར་ཏེ་ཡང་མེན་ན་གཤོག་རྩལ་གྱི་ནུས་པ་རྫོགས་ཏེ་བབས་དགོས་ཏེ་ནོག་མ་གཏོགས་ནམ་མཁའ་ཚར་ཏེ་བབས་ཏེ་མ་ནོག་ཟེར་དོ། དེ་ན་ཙོགས་ལ་ང་དང་ཨེ་སང་སངས་རྒྱས་སི་རྣམ་ཐར་ཟེར་རིན་ཟེར་རིན་ཅིག་བརྗོད་དིན་བརྗོད་དིན་བརྗོད་དིན་ཆ་ན་བན་ཅིག་ག་ང་དང་རྣམ་ཐར་ང་དང་ཟེར་ཅེས་པོ་མཚམས་བོར་དགོས་སྲིད་ཀྱག། དེ་ཙ་ན་སངས་རྒྱས་སི་རྣམ་ཐར་པོ་ཚར་ཏེ་ང་དང་མཚམས་བོར་ཏེ་ནོག་ག་ཟེར་ན་མ་ནོག་ཟེར་དོ། ག་ང་དང་སངས་རྒྱས་སི་རྣམ་ཐར་བརྗོད་ཅེས་སི་ནུས་པའམ་ཡང་མེན་ན་ཤེས་ཡོན་ནམ་འོ་དེ་ནི་ག་དེ་ཡོན་ཏན་པོ་མེད་པ་ཡོན་ཏན་པོ་མ་ལྡང་ས་ང་དང་མཚམས་བོར་ཏེ་ནོག་མ་གཏོགས་སངས་རྒྱས་སི་རྣམ་ཐར་ལ་འོ་དེ་ནི་ཚར་ཅེས་ཤིག་དང་རྫོགས་ཆ་ཅེས་ཤིག་མ་ནི་མེད་ཀྱག་གསུངས་ཏེ་ནོག། ད་དེ་ཏན་ཏན་ཨིན་ན་ཨིན་ནོག་པ་ལེ། སངས་རྒྱས་སི་བསྟན་པའི་གསང་བའི་རྣམ་ཐར་ཨ་ཟེ་ག་བོར། གདུལ་བྱ་ཐུན་མོང་མ་ཡིན་པའི་སྣང་ངོ་ལ་མཛད་པའི་རྣམ་ཐར་ཨ་ཟེ་ག་བོར། གདུལ་བྱ་ཐུན་མོང་བའི་སྣང་ངོ་ལ་མཛད་པའི་རྣམ་ཐར་ངོ་ན་ཆ་ཚང་ཞིག་དང་ཞིབ་ཅིང་ཕྲ་བ་ཞིག་འོ་ད་དེ་ནི་ང་དང་ཚང་མ་ལ་བརྗོད་ཉན་ཅེས་མེད་པ་སང་ན་འོ་དེ་གསུངས་ཏེ་ནོག། ཨིན་ན་ཡང་ད་ང་དང་རང་ངི་ས་ལེ་དག་ས་ང་དང་སྐབས་སུ་བབ་པ་རང་ང་ནུས་པ་ཙམ་ཞིག་ཡོད། རང་ང་འཇོན་ཐང་ཙམ་ཞིག་ཡོད། འོ་རང་ང་དེ་ནི་རྩལ་ཙམ་ཞིག་ཡོད་ན་དེ་ན་ནང་མཐུན་པའི་ང་དང་སང་སངས་རྒྱས་སི་རྣམ་ཐར་བོ་ག་ཤེས་དགོས་ཤེས་སྦྱང་དགོས་ཤེས་ཧ་གོ་ན་ཅི་ཡ་ཟེར་ན་ང་དང་སངས་རྒྱས་ལ་དད་པ་འཕེལ་ཅེས་སི་རྒྱུ་ཆ་ནོག། འོ་སངས་རྒྱས་ལ་དད་པ་འཕེལ་ན་སངས་རྒྱས་སི་ང་དང་ལམ་སྟོན་བཀའ་སློབ་ཅི་ཞིག་སལ་ཏེ་ཡོད་ན་ཡང་དེའོ་ང་དང་དོན་གཉེར་ཅོ་ཅེས་དེ་ལ་སློབ་སྦྱོང་ཅོ་ཅེས་འོ་དེ་ཀ་ང་དང་ལམ་མི་ནང་འགྲུལ་ཅེས་ལ་ང་དང་སེམས་ལ་ཁྱད་སླེབ་པར་མ་ཟད་དེ་ཀ་ན་ང་དང་ཁྱད་ཅི་ཚང་མའི་ཐོག་ན་ཡང་ཁྱད་ཧྲན་ཏེ་སླེབ་ཡོད་པ་སང་ན་འོ་ད་སངས་རྒྱས་སི་རྣམ་ཐར་བོ་ཁེ་ཏེ་ན་ང་དང་ཤེས་དགོས་ཤེས་པོ་ཁེ་ཏེ་ན་བདེན་པའི་ཁག་ཅན་ཆ་ནོག། སོང་པ་སང་ན་ད་དེ་རིང་ང་དང་ཨི་ཀ་མདོར་བསྡུས་མདོར་བསྡུས་ཤིག་ཅོས་ཏེ། ག་གོ་མའི་མཆོད་བརྗོད་ཀྱི་ཚིགས་པོ་ག་ད་ཙ་པིག་ག་ལེ་ཉུང་ཙེ་གི་ནང་ཚིག་ཉུང་ངུན་ཅིག་གི་ནང་ཞུས་ཏེ་ནོག། སོང་པ་སང་ན་ད་ངེ་ཞང་ད་དེ་རིང་འདི་ཀ་ན་དྲི་བ་མང་པོ་ཞིག་ཡོང་ང་ནོག། ད་དེ་རིང་ངས་རེད་ལ་ལྟོས་ཞུས་ཏང་དྲི་བ་མང་པོ་ཞིག་ཡོང་ང་ན་འོ་ན་སངས་རྒྱས་བཅོམ་ལྡན་འདས་རིགས་ག་ཟུག་ཞིག་ག་སྐུ་འཁྲུངས་ཀྱག་ཟེར་མཁན་པོ་སོང་པ་སང་ན་ཤཱཀྱའི་རིགས་སུ་སྐུ་འཁྲུངས་ཀྱག་ཟེར་མཁན་ནི་ལན་པོ་ཁེ་ཏེ་ན་ང་དང་ད་དེ་རིང་ངི་ཤོ་ལོ་ཀ་འདི་ནང་ཡོང་འདུག་ག་ལེ། ད་དེ་ན་ཙོགས་ལ་འོ་ན་ཤཱཀྱའི་རྒྱལ་པོའི་རིགས་སུ་སྐུ་འཁྲུངས་ཏེ་ཡོད་ན་སངས་རྒྱས་བཅོམ་ལྡན་འདས་ཧ་ལེ་འོ་ན་མི་ག་ཟུག་ཞིག་ཡོད་ཀྱག་ཟེར་ན། ཧ་ལེ་ག་ཟུག་ཞིག་ང་དང་ད་མི་ན་མ་སོང་ན་ང་དང་མི་ག་ཟུག་ཞིག་ཡོད་ཀྱག་ཟེར་ན་ཁོང་ཁེ་ཏེ་ན་དེ་ནི་ཐབས་མཁས་པ་ཐུགས་རྗེ་ཆེན་མོ་དང་ལྡན་མཁན་ཅིག་ཧ་ལེ་མདོར་བསྡུ་ན་འགྲོ་བ་རང་རང་གི་གདུལ་བྱ་རྣམས་ཀྱི་འགྲོ་བའི་དོན་ཅོ་ཅེས་ལ་ཧ་ཅང་ཐབས་མཁས་པ། དཔེར་ན་ང་དང་སྨན་པ་ཞིག་ཡོད་ན་དེ་སྨན་པ་ག་ཟུག་ཞིག་ཡོད་ཀྱག་ཟེར་ན་འོ་ཧ་ཅང་སྨན་པ་མཁས་པ་ཐབས་ལ་མཁས་པ་ནད་ག་ཟུག་ཞིག་ཡིན་ན་ཁོང་གི་མདུན་ལ་སླེབས་པ་པོ་ཅིག་ད་ཁོང་མ་རྒྱལ་ལ་རྒྱལ་མ་བཅུག་ག་རྩ་བ་ཉིད་ན་ཕུད་ད་མ་ནོག་ཟེར་མཁན་ཙོགས་ལ་སངས་རྒྱས་བཅོམ་ལྡན་འདས་སང་ག་གདུལ་བྱ་འདུལ་བའི་གདུལ་བྱ་ལ་ཆོས་བསྟན་ཅེས་ལ་ཧ་ཅང་ཐབས་མཁས་པ་ཡོད་པ་སང་ན་ཐབས་མཁས་པ། ཐབས་མཁས་པ་ཡོད་པ་མ་ཟད་ཁོང་མདུན་ལ་ག་འགྲོ་བ་སུ་དང་སུ་ཞིག་ག་ལེ་ག་དཔེར་ན་ང་དང་ཙོགས་རེ་ཡིན་ན་མི་ཕྱུག་པོ་དྲག་པོ་རེ་ཡོང་ན་དེ་ལ་མང་ང་ངོམ་སོ་སྟན་ཏེ་དེ་བ་ངོ་ལེན་མང་ང་ཅོ་ཅེས། ཉམ་ཆུང་ངལ་བ་ཅན་རེ་ཡོང་ན་དེ་ཀུན་ལ་ཙ་པིག་སྣང་མེད་དང་མཐོང་ཆུང་བཏང་སྟེ་བོར་བཏང་ཅེས་པོ་ཁེ་ཏེ་ན་ང་དང་ཚང་མ་རང་བཞིན་གྱི་ཁོ་རང་ཡོང་འདུག་ག་ལེ། སངས་རྒྱས་བཅོམ་ལྡན་འདས་ཐུགས་རྗེ་ཆེན་པོ་དང་སྙིང་རྗེ་ཆེན་པོ་དང་ལྡན་པ་ཡིན་པ་སང་ན་འོ་ད་འགྲོ་བ་སུ་དང་སུ་ཞིག་ལ་ཡང་འོ་ཟུག་འདི་ཟུག་གི་ཉེ་རིང་དང་འོ་འདི་ཟུག་མེད་པ་སང་ན་སོང་པ་སང་ན་སྙིང་རྗེ་ཆེན་པོ་དང་ལྡན་པའམ་ཡང་ མེད་ན་ཐུགས་རྗེ་ཆེན་པོ་དང་ལྡན་པ་ཞིག་བཞུགས་ཏེ་ཡོད་ཀྱག་ཟེར་མཁན་པོ་ཅིག་ང་ཏང་འོ་ཁོང་ག་ཟུག་ཞིག་བཞུགས་སེད་ཀྱག། ཡང་ཕྱི་རོལ་པའི་སྟོན་པ་ངུན་ཙོགས་ཡང་སྟོན་པ་ངུན་ན་སང་མི་འདྲ་བའི་ཁོང་ང་དེ་ནི་དམིགས་བསལ་གྱི་ཁྱད་ཆོས་ཤིག་ཅི་ཡོད་ཀྱག་ཟེར་མཁན་པོ་ཅིག་འོ་སངས་རྒྱས་བཅོམ་ལྡན་འདས་ཐབས་མཁས་པ་ཐུགས་རྗེ་ཆེན་པོ་དང་ལྡན་པ་ཞིག་ཨེ་ནི་བཞུགས་ས་ནོག་ཟེར་མཁན་པོ་ཁེ་ཏེ་ན་ང་ཏང་དྲི་བ་ལན་པོ་ཁེ་ཏེ་ན་འོ་དེ་ཀ་ན་ཡོང་ང་ནོག་ཧ་ལེ། འོ་དེ་ནི་ཁོང་ངིས་འོ་ན་དེ་ནི་མཛད་པ་རྣམ་ཐར་མི་འདྲ་བ་ཅི་ཅི་ཞིག་བསྐྱངས་མཛད་ཀྱག་ཟེར་མཁན་པོ་ཅིག་ཨེ་ནི་ཁོང་ངིས་མཛད་པ་རྣམ་ཐར་འོ་ད་དེ་ནི་གཞན་སུས་ཧ་ལེ་ཀ་སུ་སང་ཨེ་ནི་བཅོམ་མ་ཉན་མཁན་ཅིག་ཨེ་ནི་འདུལ་མ་ཉན་མཁན་ནི་བདུད་ཀྱི་དཔུང་ཚོགས་པོ་ཁེ་ཏེ་ན་ཁོང་ངིས་བཅོམ་མ་མཛད་ཀྱག། འོ་ཐ་ན་གསུངས་ཏེ་འོ་དེ་ནི་ག་ཉོན་མོངས་པའི་བདུད་ལྷའི་བུའི་བདུད་འཆི་བདག་གི་བདུད་ཕུང་པོའི་བདུད་ལ་སོགས་པ་བདུད་དཔུང་འོ་དེ་ནི་མ་ལུས་པ་ཨེ་ནི་བཅོམ་པར་ཨེ་ནི་ཁོང་མཛད་ཀྱག་ཟེར་མཁན་པོ་ཅིག་འོ་ཁོང་མཛད་པ་ག་ཟུག་ཞིག་བསྐྱངས་ཀྱག་ཟེར་མཁན་པོ་ཅིག་གདུལ་བྱ་འདུལ་བའི་ཐབས་ལ་མཁས་པ་ཐུགས་རྗེ་ཆེན་པོ་དང་ལྡན་པའི་སྒོ་ནས་འོ་དེ་ནི་བདུད་ཀྱི་དཔུང་མ་ལུས་པ་བཅོམ་པར་མཛད་ད་ནོག་ཟེར་ཏེ། འོ་དེ་ནི་ད་བདུད་ཀྱི་དཔུང་མ་ལུས་པ་ཨེ་ནི་ག་ཟུག་ཞིག་འོ་ཟུག་ཡོང་བ་དང་པ་ཅིག་ཨེ་ནི་ད་ཉོན་མོངས་པའི་བདུད་ཨེ་ནི་ག་ཤེས་བྱའི་སྒྲིབ་པའི་བདུད་ལ་སོགས་པ་བདུད་བཞི་དང་ཨེ་ནི་བདུད་གཉིས་ལ་སོགས་པ་ཨེ་ནི་བཅོམ་པར་མཛད་ཀྱག་ཟེར་མཁན་པོ། འོ་ད་སངས་རྒྱས་བཅོམ་ལྡན་འདས་ཨེ་ནི་སྐུ་གཟུགས་སི་མདོག་པོ་ག་ཟུག་ཞིག་ཡོད་ཀྱག་ཟེར་ན་གསེར་གྱི་འོ་དེ་ནི་བདེན་པ་གསེར་བཙོ་མ་ལྟ་བུའི་ཨེ་ནི་མདོག་དང་ལྡན་པ། ཨེ་ནི་སྐུ་གཟུགས་པོ་ཁེ་ཏེ་ན་གཟི་བརྗིད་དང་ལྡན་པ། ཕུན་སུམ་ཚོགས་པ་དང་ལྡན་པ་པ་སང་ན་གསེར་གྱི་ལྷུན་པོ་ལྟ་བུར་བརྗིད་པའི་སྐུ་གསུངས་ཏེ་འདུག་པ། འོ་སོང་པ་སང་ན་ད་དེ་ནི་འོ་ན་ཁོང་ཤཱཀྱའི་རྒྱལ་པོ་ཞུ་དགོས་ཤེས་སི་དོན་དག་པོ་ཅི་ཞིག་ཡོད་ཀྱག་ཟེར་མཁན་པོ་ཅིག་ཤཱཀྱ་རྣམས་ཀྱི་ནང་ན་ཡང་ཨེ་ནི་ད་ཡོན་ཏན་གྱི་ཆ་ན་ཡིན་ནའང་འདྲ་ཅི་དང་ཅིའི་ཆ་ན་ཡིན་ན་ཨེ་ནི་ཁོང་ནང་བཞིན་ཅིག་དག་ས་ཚུགས་པ་ཤཱཀྱའི་རིགས་སི་ནང་སུ་ཞིག་ཡང་མ་བྱུང་ཀྱག། སོང་པ་སང་ན་ཁོང་ཤཱཀྱ་རྣམས་ཀྱི་ནང་ཡང་མཆོག་ཏུ་གྱུར་པ་ཡིན་པ་སང་ན་ཁོང་ཤཱཀྱའི་རྒྱལ་པོ་ཡིན་ནོག་ཟེར་ཏེ་སུ་ནི་ག་ང་ཏང་འོ་དེ་དྲི་བ་ངུན་ལ་ཨེ་ནི་ལན་པོ་ཁེ་ཏེ་ན་ང་ཏང་འོ་ཟུག་གི་སླེབས་པ་ནོག། སོང་པ་སང་ན་ད་ང་ཏང་དེ་ན་ཨེ་ནི་ཤེས་དགོས་ཤེས་པོ་ཁག་ཅན་འོ་ཟུག་ཆེད་ཀྱག། སོང་པ་སང་ན་ད་ངེ་ཞང་དེ་ནི་དེ་ན་ལྷག་དོན་དུ་ཨེ་ནི་ག་ངེ་ཞང་ཡིན་ན་གཞོན་པ་ནོ་ནོ་ནོ་མོ་ལ་ཡོད་ན་དམིགས་བསལ་གྱི་དེ་ངུན་ལ་ཐུགས་སྣང་མཛད་དགོས་ཤེས་པོ་ཁེ་ཏེ་ན་དེ་བས་ཀྱང་ཨེ་ནི་ཁག་ཅན་ཡིན་ནོག། ཡིན་ན་ཟུག་གི་ད་ང་ཏང་སུ་དང་སུ་ཞིག་ཡིན་ན་ཤེས་དགོས་ཏེ་ནོག། སོང་པ་སང་ན་ད་དེ་རིང་ངས་ཨེ་ནི་ག་མགོ་མའི་ཤོ་ལོ་ཀ་དང་པོ་ཨེ་ཀ་ཨེ་ནི་ག་ཨེ་ནི་ཐབས་མཁས་ཐུགས་རྗེ་ཡི་མགོའི་ཤོ་ལོ་ཀ་དེ་ནི་ཐབས་མཁས་ཐུགས་རྗེ་ཤཱཀྱའི་རིགས་འཁྲུངས་ཤིང་། གཞན་གྱིས་མི་ཐུབ་བདུད་ཀྱི་དཔུང་འཇོམས་པ། གསེར་གྱི་ལྷུན་པོ་ལྟ་བུར་བརྗིད་པའི་སྐུ། ཤཱཀྱའི་རྒྱལ་པོ་ཁྱེད་ལ་ཕྱག་འཚལ་ལོ་ཟེར་མཁན་ནི་ཚིག་པོ་འོ་ད་ང་ཏང་མདོར་བསྡུས་ཤིག་བཅོས་ཏེ་ཨེ་ནི་ཞུས་ཏེ་ནོག། བདེན་པས་དེ་ནི་ད་ཅི་སྔན་ལ་ཞུ་མཁན་ནང་ཙོགས་ལ་ཟབ་ཅིང་རྒྱས་པ་ང་ཏང་ཞུ་ཉན་ཅེས་མེད་ཀྱག། སོང་པ་སང་ན་ད་ངེ་ཞང་ཚང་མ་སང་ཨེ་ནི་ཐུགས་སྣང་མཛད། ཨེ་ནི་ང་ཏང་སངས་རྒྱས་སི་རྣམ་ཐར་བོ་མཁྱེན་ན་སངས་རྒྱས་སི་མཛད་པ་བོ་མཁྱེན་ན་ཨེ་ནི་བདེན་པ་ཨེ་ནི་སངས་རྒྱས་ཟེར་མཁན་པོ་ཁེ་ཏེ་ན་ག་ཟུག་ཞིག་གི་འབྱུང་ཡོད་ཀྱག། སངས་རྒྱས་ཟེར་མཁན་པོ་ལ་ག་ཟུག་ཞིག་ཡོན་ཏན་ཡོང་ཡོད་ཀྱག། ཨེ་ནི་སངས་རྒྱས་ལ་ཨེ་ནི་ག་ཁེ་ཏེ་ན་བདེན་པའི་ཨེ་ནི་སྐལ་དང་པོར་བྱང་ཆུབ་ཐོག་ཏུ་ཐུགས་བསྐྱེད། བར་དུ་བསྐལ་པ་གྲངས་མེད་གསུམ་དུ་ཚོགས་བསགས་ཏེ་མ་གཏོགས་ཨེ་ནི་སངས་རྒྱས་ཤེས་མེད་མཁན་པོ་ཨེ་ནི་ང་ཏང་ཤེས་ན་ཨེ་ནི་སངས་རྒྱས་ཟེར་མཁན་པོ་ལས་སླ་པོ་ཞིག་མཉམ་པོ་ཨེ་ནི་ཡོང་ཅེས་མེད་མཁན་པོ་ང་ཏང་ཧ་གོ་མཁན་པོ་ཅིག་དེ་ལ་ང་ཏང་དོན་གཉེར་བཅོ་ཅེས་བརྩོན་འགྲུས་བཅོ་ཅེས་འོ་ད་དེ་ཀ་ང་ཏང་ཨེ་ནི་རྗེས་སུ་སློབ་ཅེས་ལ་ཨེ་ནི་ཁྱད་ཧྲན་ཏེ་སླེབས་པ་སང་ན་ཚང་མས་ཨེ་ནི་ག་སངས་རྒྱས་སི་མཛད་པ་རྣམ་ཐར་རི་སྐོར་ལ་ཐུགས་སྣང་མཛད་ཟེར་ཏེ་ཞུ་ཅེས་ཡིན། ཚང་མ་ལ་ཐུགས་རྗེ་ཆེ།